ရှိနေတယ်။ပြီးတော့ဒီလိုလေးမြင်လို့မေတ္တာညှာနေတာကိုလည်းသူချင်းပြီးတာမျိုးဆိုကညမဆိုတာပြောလို့မမရတာ။ဒါတော့ခဲနေလေ။ညမတကယ်ပြောတာလား။တကယ်ပြောတာဟုတ်သုံးစိတ်ပြတ်လို့လားသုံးကြတယ်ထွေထူးမှမရှိတာဒါဆိုဘာဖြစ်လို့လဲကောင်းမိမလို့လို့မိမလူချင်းလို့ဟုတ်ကဲ့မိမလူချင်းအောင်ဘာသားမှာချစ်သူရည်သားတွေပါတယ်ရောရှိနေပြီလားရှိတယ်ပြီဘယ်သူလဲကွာကိုပဲရင်ကဥဒင်းဆိုရဲ့သမီးမင်းမြန်လို့မင်းမြန်လို့မင်းမြန်လို့ဆိုတာလဲဘွဲရပညာတတ်ဘာသားဘူတာလည်းလောက်ပဲကြောင်းနေဘူးလားဟုတ်ရဲ့လားဘာသားရာတောက်ထင်သေးလိုက်တာမင်းမြန်နူကသူ့အလိုချင်းသူ့မိဘရဲ့စီမှာမိသားဘာသာပြီးပြီလာတောင်းဆိုလို့ဟေးလေဘာသာလိုချင်တော့လဲတောင်းပေးရတာပေါ့ဟာမင်းကိုတိုင်မင်းစရာရှိလို့ဘာတိုင်မင်းစရာရှိလို့လဲလေးလူလေးကိုပဲချာဥတင်ဆိုးရဲ့တမီးမင်းမြန်လို့လေးကိုသဘောချလို့ရယ်ကွာအဲ့ဒါဟောက်ငူနစာလာလုံနေလေရဲ့အဲ့ကိစ္စမင်းနဲ့တိုင်မင်းမလို့ပါကွာအမလေးကိုတိတ်မိရဲ့အဲ့မင်းကြီးနဲ့စမသဘောတူနေမှာကွာတော့ဟမ်ဘာဖြစ်လို့လဲကွာကောင်မလေးကတိတ်တိတ်မွမွပြီးတော့ဘွဲရပညာတတ်ဥတင်ဆိုးတမီးရင်မဟုတ်ဘူးလေဥတင်ဆိုးလို့လင်မရသားသမီးမထွန်းကားလို့မင်းမြန်လို့လေးကိုအမွေစားအမွေခံဖြစ်ငွေစားထားရတာလေကွာစားလေလူငယ်တွေရဲ့ချစ်ချင်းကိုအဲ့လိုမဲခွဲပြီးတော့မဆုံးဖြတ်သင့်ပါဘူးကွာမင်းမြန်လို့လေးကမင်းသားနဲ့တင့်တော်မယ်ထင်လို့ငါသဘောတူတာပါကွာဟမ်ခုလိုသမီးလေးကိုအင်းအောင်ရသားချပေးဖို့စီစဉ်ပြီးဆိုကျွန်မသူ့အတွက်အရန်နှမျောတာပဲရှင်သမီးကညာအရွယ်ရောအခါမလင့်အောင်တို့သမီးလေးကိုဘလောက်ပဲချစ်ချင်တနေ့ကျရင်ခင်အောင်ချပြရမယ်မဟုတ်ဘူးလားကွာအတွင်းသည့်အစင်းလေးလေးပဲဟိုကျမဘက်ကဘာမှသဘောမတူစရာမရှိပါဘူးတော့ဘလောက်ပဲအလုပ်တွေများနေပြီအလုပ်တွေပြတ်ပြီတော့မရမှာတာဝင်တော့ဘုရင်ဆိုဘယ်ဟာပုံလို့ဇာတ်ကဘုမဘသူဆက်တာလဲဇာတ်ကဆင်တော့ကျမကြီးမကောင်းလို့လေဘာတရင်သွားမင်းလို့စဉ်းစားနေတာอ๋อဒီကိစ္စစဉ်းစားရမယ်ကိစ္စမှမဟုတ်တာတော့ကိုကူးဝယ်တဲ့ဆရာတော့ကျမ်းမာရေးမကောင်းပါတော့သတင်းသွားမိနေတာပေါ့လမ်းသာစီးသွားဖို့ဆိုတော့လေငါအနေထားနဲ့မသိတော့ပါဘူးချုပ်ကလည်းလေကားမမောင်းတက်လို့ကတော့မောင်းတက်လို့ကတော့ကွက်ကိုမောင်းသွားပါတယ ဖေနဲ့မေကောင်းမောင်းမှုကိုအဲ့လောက်ဒီစိတ်ပူနေတယ်ဆုံးမဘူးလို့ဘယ်ဖြစ်ပါမသိဘူးကောင်းရတော့မှဖြစ်ပါခရက်ဟိုကြီးကုံယုံဆောက်တော့လို့ရတာမှမဟုတ်ပဲသမီးရဲ့ဒါများအဖေရဲ့ဟိုကိုလေးပြီကိုလိုက်ပို့ခိုင်းပါလားသမီးရဲ့မောင်လေးပြီကိုအာဏာစာကြီးဖြစ်နေမှာပေါ့ဘာအနာဆရာလို့လို့လေအမေရေကိုလေးပြုံးနဲ့တမီးကမိဘချင်းပြောထားဆိုထားပြီးသားဥစ္စာအခွင့်ရယူသူလို့ဖြစ်နေမှာပေါ့တမီးရေမဖြစ်ပါဘူးအဖေကိုလေးပြုံးကသဘောကောင်းပါတယ်ကဲကိုတည်းဆိုဒါဆိုလည်းတမီးပြောတဲ့အတိုင်းမောင်လေးပြုံးကိုပဲလိုက်ပို့ခိုင်းရမှာပဲကျမတို့ကမသွားလို့မှမဖြစ်တာပြီးတော့လည်းခုမှသတင်းပေးပြီးပြန်လာမှလေတဲလောက်ပဲကြာမယ့်ကိစ္စခီးသွားတာဟုတ်ပါပြီစံဆက်ကိုဘလူကဦးစီးပြီးလုပ်မှာစံဆက်တော့ပြစ်ထားလို့မရဘူးနော်စံဆက်ကအော်ရာလေးအများကြီးကြာတာ
မျက်နာတော့အပြစ်မခံနိုင်ဘူးနော်တမီးနေခဲ့မှာပေါ့အဖေရယ်ဆန်းဆက်ကိုတမီးကြည့်ထားလိုက်မှာပေါ့ဟုတ်သားပဲရှင်ဆန်းဆက်ကိစ္စတမီးနားလည်နေပြီပဲသူနဲ့လွှဲထားလိုက်ပေါ့ဒါဆိုရင်ဘုံလေးပြူပဲအခုညတော့ရပါတမီးရယ်ဟုတ်ကဲ့ပြီပါလာဝါဗျာ။ပါပါ။ဟုတ်လေ။ပါပါဝThank you.
ဘာတကယ်စိတ်မကောင်းဘူးကွာသူတို့မှသူတို့ကားအက်ဆီဒန့်ဖြစ်တယ်ကျမတို့လည်းဘာဆိုင်လို့လဲဆိုင်တာပေါ့မိမရေသူတို့စီးသွားတဲ့ကားကိုမောင်းတာလေးလူမောင်းတာလေကွာကားအက်ဆီဒန့်ဖြစ်တာတော့ဘယ်တန်ညာမှာလဲတော့နိုင်ကိစ္စအနေဆိုတော့ဘင်္ဂလားကိစ္စအောင်လို့လုံးလုံးလေးလုပ်မရဘူးလေလေးလေးအဲ့ဒါဆိုလဲမိမနိုးလေးကိုအိမ်မှာခေါ်ထားလိုက်ပေါ့ကွာဒီကောင်မလေးကံတော်တော်ဆိုးတာလေတနာပါလေလေးပြီးပါကားမောင်းပြီးလိုက်ပို့တာဆိုတော့ဒီကိစ္စမှာလေးလေးတို့ပြောကမကင်းဖြစ်နေတယ်။သမီးငယ်ငယ်လေးတွေကသမီးရဲ့မိဘနှစ်ပါးကသမီးကိုအမိုက်ပေါ်မှာဆုံးပြစ်သွားတယ်။သမီးဘဝကကန်ဆုံးသွားတယ်လေလေး။哪哪去了？下下路这边走嘞，这路该往下，这路该往下，他妈的路往下，下这路该往下。面试一趟，面试一趟，他娘把屁来着，今朝路人都飙飙了。这路去啊，一路往下。ကိုသိမ့်နေရှင်ကပုံမှန်သွားနေကြလမ်းတက်သွားပြီနဲ့ဘာလို့ဒီဖြက်လမ်းသွားတာလဲဟာဖြက်လမ်းသွားတာအချိန်အများကြီးတက်တာလေကားလည်းရှင်းနေကွာကားရှင်းနေမယ်လူဖြက်တယ်တော့ပုံမှန်ကလည်းတိတ်ဆိတ်နေတာပဲလူလည်းမရှိဘာလည်းမရှိနေချောက်ချားစရာတော့ဒီလိုလမ်းမျိုးဒီလိုညမဲ့မသွားသင့်ဘူးတော့ဟာမင်းမစိတ်ပူတက်လိုက်ပါကွာဘာမှမစိုးရင်ပဲချောက်ချားချီရောက်သွားမှာပါကွာဒီမှာဒီလူပြက်တဲ့လမ်းအတိုင်းသွားလို့ကျုပ်ခုခုဖြစ်သွားရင်ရှင့်ပြစ်ပဲနော်မင်းမလည်းကွာဘာမှမဖြစ်ပါဘူးလေးလေးတော်လေးပြောရမှန်တယ်ညဘက်ကြီးဒီလိုလူပြက်တဲ့လမ်းကနေမသွားသေးဘူးခက်ကလာရည်လည်းကောင်းတာမဟုတ်တော့လူတက်မှုရောလူရမှုရောလည်းခဏခဏဖြစ်တယ်ငွေလေးနဲ့နဲ့လူတက်ဖို့ရတယ်ငွေလေးကြတာပေါ့အခုချိန်ကြမှာပုံမှန်လမ်းကသွားမယ်ဆိုနောက်လည်းမောင်းလို့အချိန်ကြီးအများကြီးကြာပါ့ကွာThank you.
ก็อาจารย์ตะคู่ถั่วนี่บ่ล่ะกว่าโอเคเลยเลยจนเอาเฮาย่อนสิจิได้ไปเลยฮ่าเฮาย่อมมาสิดูเบ้ขึ้นมาเลยกว่าแล้วมาตั้วตะคู่ๆผิดเพล่ลงเลยอ่ะเอาเลยเทพผู้เสียกูบ่เปียกูอ่ะตู่อยู่ใส่มากูรู้อ่ะพี่อยู่กูอ่ะชอบตะคู่โผล่ไปมากว่าเอ้มีก้าวอยู่ไม่ใส่ตัวหรอกก้าวนี่เจ๊ซื้อตัวเลยเด้กว่าเอาเลยเลยเนาะก้าเยอะไล่ตัวอืมฉันน่ะยะไล่ ဒီမှာဖို့ရအသက်ရှင်လည်းနေကျင်သေးတဲ့ဆိုခဏမှပါတယ်ပစ္စည်းတွေကျုပ်တို့အကုန်ပေးလိုက်ခဏခုခံမှုမချိုးသားနဲ့ခဏခုခံတာနဲ့ကျုပ်ခလုတ်ကလေးနေလိုက်အောင်မယ်ကြားလားဒီမှာဟောဟာဟာမခုခံရတော့ဘူး ပါလုံးနဲ့ตั้วရှင်ไฟกระอาบุเซ่เนเซ่เฮ้ยเนเซ่เซ่ไฟแม่มาไข่ ก้าวมาตะบิบ่าลงลงเลยจุติกองมาเลวปิ่อป่ามะขะมะบะสะปะอะตันตะช่ำมาตะวะบ่ารู้มาป่าเลยปิสิโลนี่โอกงอยู่ว่าบ่ากว่าหลูรอตะซะบ่เป๋ว่าเลยบ่าช่ำมาเป๋ว่าบ่าเข้ามาเลยมึงป่าป่าเราอกงได้ป่าหลูรอช่ำมาเป๋ว่ากูโหบ่าเลยเปีย ခင်ဗျားတို့လူကြလာကြည့်ရအကုန်ယူသွားပါကျွန်တော်ជីဘူးနဲ့ပေးပါတယ်ကျွန်တော်မိမ့်ပါဘူးတော့ဒါမှမလုပ်ပါဘူးနော်ဖြစ်ဘူးတို့ရှာစောကြည့်တယ်ဘယ်မဆောက်ပိတ်သွားလဲဟာလာအဆူရင်ခင်ဗျားဓမြတိုက်ခိုင်းရနေအောင်ကျွန်တော်တို့လိုက်ပြတယ်ဟုတ်ခုခဲ့ပါစေ เสียကျွန်တော်တို့ဓညာတိုက်ခိုင်းတာဒီနေရာပဲเสียဒီနေရာမှာကျွန်တော်ကားရထားတာเสียရဲ့ကားလည်းမတွေ့ရလူလည်းမတွေ့ရဆိုတော့ခင်ဗျားတို့မိသားစုဓညာတွေပြန်ပြေးဆွဲရရဖြစ်ရမယ်เสียလွတ်ပါဦးเสียရဲ့ကဲပါဦးကျွန်တော်မိသားစုကဲပါဦးเสียရဲ့ကျွန်တော်လည်းစခန်းကိုအကြောင်းကြားပြီးတော့ကျွန်တော်အဖွဲ့အင်းနဲ့ဓညာဓညာမဲပိုက်စိတ်တိုက်ပြီးတော့ရှာပေးပါမယ်ဟုတ်ဟုတ်ကဲ့ပါเสียရဲ့ကျေး
ยาท่ายาท่าThank you.
Di ni nama alam siapa bisia? Dua kau pun tuh. Mana tiga orang jalan apa? Siapa yang siapa? Lagu mana siapa? Tengok ni lami buat. Dua kau pun tuh bisia. Ada ni? Kami awak kimpi ni ni, ni awak kau ni. Yang apa jilat pin ni? Lami dah ni jalan bersih. Kau lepia, luar lepia. Cepat. Di ni awak udah halib. Lami lagi bisia. Hah? Dah tu kami awak dah tu ni kau, lu tu kau ya. Yang ini sahaja lepia. Ha? Siapa? Aku cuma minta dulu, doa apa aja? Siapa? Kebawa? Kuni bawa siapa? Kuni bawa? Dia main gue dalam, ayo duduk kau ya, kami harus satu kan? Siapa? Cuma apa? Pengalaman sih? Panen apa sih ni le? Di kau ni kau jual ada? Tuh belum satu mana siapa cuma? Rasul le? Jangan jangan ya? Siapa? Cuma minta dulu, siapa yang sabi lola siapa? Cuma le tiang le sabi lola aja. Di mana ni mana bapa jual tu nama? Siapa yang masih? Di lor kami ada siapa aja? Oh, okay pasal. Siapa pelara le? Ye le pelara le. Siapa lu pelara le? Ni aku isah itu tu ebi. Atau cuma lah, aku kena zani aja le. Wah. Ni aku isah apa pelu le? Siapa lu isah ebi le? Ha? Lu so tau yang ka? Aku bisni le jual, terus cai bau terus lah. Ni aku isah isah pelu ni dong lah. Bukan ni. Siapa yang dah pelu ni lah? Siapa yang pelu ni lah? Siapa ni aku lu si lu? Minum tami tuan ni, ngamana cama piala meh sobi, sih biok he dali. Cuma ni, cuma piaya, cuma ye, cuma tahi, cuma cuma ye. Eh kamu itu kuma, sah tau bi piala lo. Cuma piaya ni ni tau dah niha tau lo, ni ni muda lo bahaya. Tua muda ye, elu berdua dah lo bah. Ni ni kulo berbah no sian no. Ni mana siap piala ni? Utai ni ye, si esen ni sama. ท่านสุเลมาท่านเลยชิมาจีนเราไปดูยังโอ้เสียเองเนี่ยจะมาท่านเลยชิมาดิเป็นแม่ลูกเอ็งเนี่ยมาเอ็งนี่เดี๋ยวเสียเอ็งเลยมาอยู่บ้านมั่งพี่สุเลยไปยังวะจีนเราเลยไปยังไหมโอเคมาเสียเจ้าสุจะมาเนาะเสียแล้วแล้วคุณเป็นยังไงบ้างมาเสียเลย Thank you.
ไม่ใช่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 ไ
ลุยยังอะไรเนี่ยเสียดายเลยลุยมีอะไรลุยเฉยเนี่ยเจ้าผู้เสกการพี่อ่ะเปลี่ยนละเนี่ยเราเฉยมาเก้าหมู่เลยตั้งตอนไหนเดี๋ยวเราเช้าวันเดียวละฮะท่านเองมีอะไรลุยมีอะไรลุยแค่ไหนมาหูเนี่ยเปลี่ยนเราทำอะไรอยู่มีอะไรลุยมาลุยมัวพับพี่ลุยเปลี่ยนมาถอยอ่ะไม่มีอะไรลุยมาเก้าวันนั้นไหนลุย你啥嘛？你给我表里的，教你的，明天我马上就给领表来，马上就来过。先表的，先我带那个，刚我先把地址领了，别啥装了。刚我先把地址领了，别啥装了。刚我先把地址领了，别啥装了。哎，老姐，先到这马路边打坐啊，再看起来两马里。啊，别别别，先我马上就给你一个。对嘛？我哭了屁啊，谁叫屁啊？ 李丽，叫嘛？叫李大爷，没得救了嘞！叫我干嘛嘞？叫我干嘛？现在这地方呢，够得米。 没嘛嘞，哇！路嘞，天天嘛收路，大闺女该嘛收路收，天天没他咋嘛嘞？我买那表咋嘛？怎么着？土地都是爸妈们屁股。我，没面路啊着嘞？没面路把屁嘞？没面路的光你把路来嘞？说啥来的？爸，没面路，你光你说啥来的？好的，啊，白路嘛。 มาเกลี้ยงในบ้านกูได้ไหมเนี่ยมันลุกนี่จะมาทำอะไรจะมาทำอะไรเนี่ยมาเจ้าบ้านเนี่ยมันลุกมาทำอะไรเนี่ยเอ็มเล่ ใจดีวะพี่เด็กโอ้ยนี่อะไรตัวนี้ก็ใจดีวะอ๋อเจ้าดูมาดูว่าเมาเนี่ยสูดีกว่าตัวจริงเนี่ยตัวตาจริงเนี่ยเราไม่ยาวคู่เราเล่นมาปัดเดียวเนี่ยดูดูไม่ใช่โอ้ช่อช่อชิวๆยาวแต่ไม่ใช่สูดีอ๋อ
看那样，红个不要。偷难听嘛，估计你想不到的。我不会输来讲话的过，杀脑断脑，别装么我的也没事。马上一步走。刘夏一，哦，今朝都苦了个嘞，刘哥。这下来，我身体把你弄死，那我留点心嘞。今朝都，前面负责把弄死。妹妹喽，妹妹喽，到嘞，到嘞。丽丽，丽丽，丽丽，爸去了。丽丽，道理呢？明明了我，都是别人打架的过，打爸表姐死了嘞。丽丽，你把你呢，干嘛死掉了？谁进来了？看哪表姐了？丽丽，打，打地主了。毕竟咱皮路没有理过，一千皮嘛，谁敢往多下边呗？下文果然皮皮嘛压了，你毕竟咱皮路没有理，我叫你，你给讲弄一个啥的？你又变了，你来哪里吧？哎，大爷，还皮路人？妈妈也给你的，爸。你那路干我一天的活，知道不？别为难主人奶奶。到你要家，到我们家母家。走，知道是你妹妹那片谁干呀？知道是你片谁干的？到你来这边的，我留。三娃，我过来呀，走。说了我就进不来，进来完了吧？谁有我们家的事情？我怎么想不通呢？奶奶。这里眉毛就拿撇死没了，这里不看啥，都有嘛的，就拿眉毛撇死了，就拿眼睛呢，就拿哪来家给呀？这里家就拿我里面那个不好吧的，多大把了，多大把了，这里不罗马不家来了，这里不罗马看到了不了，多大把了嘛，多大把了。
ตมี้ขอไปเบ้ตั้วมุเยสกานตั้วมุตมี้เยสกานตั้วมุเยสกานตั้วไปบาลุมุเลยตมี้มีเมียนโนอะเลยกูรู้ยกมาเลยซอฮาคันบัวเป็ดตั้วเลยตาลีอยู่อะเลยญะลุงกวยมาเลยดีโลซอฮาคันตาอะเลยเกษตมี้รู้ลีลีรู้อะซะเป็งของมะนีเต็งอูรู้ลีลีรู้ทีบาเว้ผิดๆตมี้เย ดีลูยกมาเลยอู้บรีเนี่ยถ้าติเนี่ยอเป็ดติเนี่ยโหลลีลีเราถิ่นน่ะกัวลีลีเยลีลีเยสกาเอาตั้วตันลงสิอเป็ดตันคันมาลูซูหลุไม่ติหมอกูเลยตะมี้คันมาตะมี้อ๋อบาผิดโหลอเป็ดตันคันมาละตะมี้เยลีลีเยลีเยสกาเอาตั้วตันลงสิตะมี้อะจ๊ะ ลูรีอกงตีไปจ้าเนรุมะกะซินโนปาไลไปโลลุมะเลลีลีลีบาลุรุโลอะมาอูตีรอบอกกว่าลีลีเยสกาวโลตั้วมาไตมาเนนูตะมี้เยอะเช่นเนี่ยไต่ขาวเลยแง่บาอูลีลีตะมี้ท้องมามาเลลีลีเนาะกระซูเลลีลีเยสกาวโลตั้วมาไตเนาะ จมารุอะมันตีเอาบลาอติคงกวยมาหมดอะชาลูตีดามาหมดอะกว่าจมารุอซอก้าตอเดลูซูดูไม่ได้ตีเดลูตรุเนี่ยจมารุจองลูรกาไลผูกรุลงมากาวน่ะเลาะซะเดลูเนี่ยตรุบ่หมดอะลูเดอะจุไลพั่วเนี่ยตรุตีด้วยตรุตรุผิดตัวมา ไม่ไหวอะคุณหลุผิดอ่ะมาจะผิดอ่ะมาดิคีผิดแล้วมาตั้วกันดิหลุวานเนี่ยเสียผิดแล้วมาหมดกว่าเส้นเส้นของผิดอยู่นางน่ะอย่าเลยยอมเนี่ยแม่แม่โลอ่ะเลยอเปียนผิดมาล่ะ เรื่องนี้แม่เล่าให้พี่ฟังแล้วมันพอไม่ไหวโอ้อาบังน่ะลุกไปอ่ะครับเลลี่ไอ้ด้วยเจ้ามานี่แหละ มันก็ไม่ใช่หรอกนี่ป่ะบ่เดี๋ยวๆจะเอาตัดละเลี้ยงอยู่เมียนลงอ่ะเชิงอยู่ไปตะเตชะกูไม่สวยเปลี่ยนเปลี่ยนไหนเด้เนี่ยรู้ตัวอ้ายแท้หลอนดาเงินละตะเร่ไม่ดิตะเร่กูตะเร่ที่ก็ตีมาบ่ดีหรอ ตีตัวเอาเดี๋ยวเลยตัวเปล่าเลยเว้ยเข้าไปเลยดิ
古代米，古代米，古代米，古代米。哎，社长来了，古代米。社长，古代米。哎，古代米，咱们去了。嗯，来牛，来牛，打扰咱们来家宝。来牛。到了我在家里他就有了你的我等你的战区了怎么一落云哎我在面怎么一落家宝哎好着呢完了多久了朱莉莉莉把面露的我在面怎么一落我面露云是啊你莉莉不想把这个面露呢不如骗了朱莉不如骗了你们路人谁也比都不读谁都得得到你读吧你顾莉莉县长你们今天都读谁到的原理哪里把他留来谁哪怕是阿弥陀莉莉谁也要表人谁比谁不妙是阿弥陀莉莉老人阿姐不能连哭罗片啊别露露看那看到这个拿丢掉了啊你连哭罗都不能得点问题拿不丢给我啊都在你是这么大概率了都在你古代米一拉五，不多哩，不如三对连数，这老丢不了。这老爷，这老是你妹妹老爷，找你爷，没事想你多点吧。没事想我，这老面容前有古代变高了呢，就丢吧嘞。哎，要是找你呀，屋里有表不？屋里看那文老吧。对呀嘛呀，古代米看了五分多少？不如帮咱们来对你连数啦。真的我不要表达这么好了这么要表达林里面老变面男人出去都到会表达突然没过吗我在这个庙里脱皮对了我对眼睛想耶真的如耶不给谁啊我耶谁是这样不对面啊啊谁到底对的路谁咋批出来看表路里啊不对面没打住过你呢不对面都过度啊谁到底对的路啊谁也是啊把阿娇亚里面吸你路嘞你呀都过度啊谁到底呀了没没人路上有好保险你有这样子的吗我对面不都得了说明明都对了你的我这么要叫我的你的吗明明都把你笑表了比如你的我得了吗怎么来帮我来行这好像我不要吧我来找我们都管李李没得病啊李李呢怎么呢路走的有我不理也要一点别不多我们的大夫也要我也是跟我聊我就算给我来行这边呢没拉皮给我我对面呢没面路啊把阿娇亚的表我也是跟我聊我就算给他哦，这马路可以多人呀，怎么样带看下吧那些？哎，一张我丢路啊！阿里龙娃，这马路是看亚西的，那边是西的，你阿妈呀，怎么样带没看下吧？我对面啊，没被小表拉吧路，他说的。这马路这个怎么样带看下拉吧些？里面路，你们咋不背着了？我本来有个礼拜
မင်းမင်းတို့ဘာလျှောက်ပြောနေတာလဲဒေါ်လေးကျမရဲ့သိက္ခာတွေကျမရဲ့အဆက်တရားတွေကျမမငဲတော့ကိုလေးပြူနဲ့ဒေါ်စာလီကျွန်တော်ဟာရမင်းမင်းတို့ပြောတာတွေကိုပဲနားထောင်နေတယ်ကိုလေးပြူတို့ဒေါ်စာလီတို့မင်းကုန်းနေကိုဒီနေရာမှာခဏရက်ပြီမင်းမင်းတို့ပြောစရာရှိတော့ဘူးကျွန်တော်ပုပ်ပုပ်လေးလေးနဲ့ပြောပါအခုမင်းမင်းတို့ရောက်နေတာရဲစခန်းမှာဘာမှကြောက်စရာမလိုအားနာစရာမလိုဘူးမင်းမင်းတို့ဘက်ကသာပုပ်ပုပ်လေးလေးပြောပါဒါမှကျွန်တော်တို့အနေနဲ့အတက်နိုင်ဆုံးကူညီလို့ရမှာပါဟုတ်ကဲ့ပါဆရာအော်တော်လေးတော်လေးရွှေ့တဲ့ကွက်တွေကရန်လာရတယ်နော်ကျွန်တော်ဦးလေးမှာတော့ဒီကိစ္စတွေကသူ့ကြောင့်ပါဆိုပြီးသူ့ကိုယ်သူတက်နေသွားတယ်တော်လေးကိုဒီတိုင်းလွှတ်ထားလို့တော့မဖြစ်တော့ဘူးမင်းอ่ะဒီတိုင်းလွှတ်ထားလို့မဖြစ်ဘူးဆိုရင်မင်းอ่ะဘာလုပ်ချင်ဒီလိုဖတ်ထားခြင်းလဲပြောမင်းသေးတော်တယ်လေဘီအရန်ကိုတော်တာဘာရောက်ကြကိုသိမ့်မြင့်သူ့ကိုသူတတ်တည်သွားလောက်ပါဘယ်လိုစီရင်လိုက်တာလဲကျွန်တော်တော်လုံးမဟုတ်ပါဘူးတော်လေးတော်လေးရတဲ့ဇညုံကကောင်းလို့အော်ဒါနဲ့ကိုသိမ့်မြင့်သူ့ကိုတည်သွားအောင်ဘယ်လိုစီရင်လိုက်တာဒါဒီလိုတော်လေးကျွန်တော်ဘွားလည်းဆုံးပြီကျွန်တော်မိန်းမဘွားလည်းဖြည့်ဆည်းခံလိုက်ရတယ်။သွားနေကြလမ်းတိုင်းမသွားပဲဖြတ်လမ်းတိုင်းသွားခဲ့လို့ကျွန်တော်လူများနှစ်ယောက်ဘွားလမ်းမဆုံးခင်ပါပဲဖြည့်ဆည်းသွားပြီ။ဒါတို့လူများနှစ်ယောက်မနစ်နာရလေးလေးပိုင်ဆိုင်တဲ့ဥစ္စာပစ္စည်းတွေဒါတို့လူများနှစ်ယောက်လေလေခွဲပေးပါမယ်ကွာလေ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 အပြည့်စည်တွေပေးရုံနဲ့ကျွန်တော်မျက်စိတွေပြန်ကောင်းလာမှာအဖြက်စည်းခံလိုက်ရတဲ့ကျွန်တော်မိမအချက်နဲ့ဂုံသိက္ခာအပြည့်စည်တွေပြန်လဲလို့ရလာလေလေငွေစကားအရန်ပြောတာလေလေစိတ်တက်တယ်ရောင်းအောင်တန်းကြတယ်တာရဲ့လေလေဟာကြီးတက်ပို့ပြီးဘာမှလုပ်ပြရအောင်မှာကွာလေလေအပြစ်တွေပေးဆက်ခြင်းလေလေပေးဆက်ခြင်းပါတော့ကွာဘာဆိုရင်လေလေကျွန်တော်တို့လင်မယားနှစ်ယောက်လုံးတတ်ဟာလေလေတတော်လင်မယားနှစ်ယောက်မတတ်ရဲပါဘူးလေလေတလဲမတတ်ရဲပါဘူးတားရဲ့ကျွန်တော်တို့လင်မယားနှစ်ယောက်လုံးမတတ်ရဲလေလေကိုကိုတတ်သိလိုက်ဟာလေလေကပို့ပို့ကိုတတ်သိရမယ်ဟုတ်တယ်လေလေကိုကိုကိုတတ်သိမလားကျွန်တော်တို့လင်မယားနှစ်ယောက်လုံးတတ်မလားအဲ့နှစ်ခုတည်းကတစ်ခုခုရွေးပါဒါမှမဟုတ်ရင်လေလေကိုကျွန်တော်တစ်တလုံးခွင့်လွှတ်နိုင်မှာမဟုတ်ဘူးလေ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 ကောက်ပြက်လန်းအောင်သွားခြင်းအောင်ကျွန်တော်အိမ်ကနေတမင်နောက်ချပြီးမှထွက်လာကောက်ဂယူးဆိုင်တက်တဲ့လေလေရဲ့အကျင့်ကိုသိလို့ကားရက်ပြီးဆင်းကြည့်အောင်ကျွန်တော်ကောက်ကိုအတမ်းမြည်အောင်ကားချန်ကင်းပေါ်မှာမူလီတွေကျဲပြန့်တော့လေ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 ဒီကိစ္စကိုသိသွားတဲ့အထိမသိတော့ဘူး
Tadi mereka mana? Memang lu yang mimpi apa? Kita apa? Kau mahu mimpi siapa? Lebih la kau ni. Lebih apa ni? Kau mahu siapa deh? Sobi, ni lau ni kau yang sini. Tak boleh dah. Oh, turun yang lu, kau cinti. Mesti siapa dia ni? Tenanglah dah. Tole. Lili ura sembi wali. Mimi anu ura sembu jenol. Tali mia. Mau jah ku tanya ku rau mia. Ku tanya lu nanti ye. Mimi anu lawar. Papa, papa lili. Mimi anu sembi wali. Mimi anu miba panye sizi ozaiu. Lili bayar ni sihir uzai, cuma lu bayar apa bi? Hai sihir uzai ni, cuma lu ni ada calon ke wabi mizwa jam ni? Tak boleh cikli ye. Cemaru tu nanti aku beri ni. Siapa? Ini ya, kita ini jenuh piaga ni aja. Jenuh tu kita ini piaga sekali ya. Mana ni bapa? Mana ni bapa sih? Cemaru kiri tu deh ni. Kau mau nari cima? Kau tanda kuku cari suri. นี่ก้าวว่าสิจมารูดเนี่ยเอาทั่วลาบเลยจมารูดเนี่ยได้ด่าอะไรเสียใช่ป่ะเสียบีบอยู่ตรงนั้นมั้งมันลุกไปจมารูดมันทำอะไรมาเนี่ยเสียมาเจ้าป่านี่ทำอะไรมาเนี่ยเอ็มเล่ Kalau yang mana kau? Kisah yang ni makan. Rumah dah kau bina. Iya. Mimi anu itu jenol lesing makan mal. Jenol le di luar kau. Mimi anu kami yang jual bina. Jadi tu jenol lu jenai cerai dia di dalam. Kau jangan. Siapa lo ibu bela? Siapa lagi mahu ibu bela dia? Biar mana pun ibu bela. Siapa luduri pangai no? Lihat tak apa yang siapa mahu. Kami luang, apa yang siapa mahu. Cuma ni, siapa sekarang tua bi, mana ada pun ibu bela. Cuma siapa yang mampu tua ram. Yang lu nak lebih mana? Mereka orang abu tu kau nama thong, mereka nale pilih apa cawam siapa. Mereka dah beli minyak lewe, lewe yang dah dah pilih. Tapi bapa macam pilih ni lah, no? Baby aku kau ni kau ni apa lagi? Okay, tapi ni pemain ni, nama lagi. Okay,
tuh kok kulon lagi balik ya? Dolly ya deh. Jauh dua orang yang kita belum kulon lu ya balik. Jaya ludo paham esem esem. Cara yang jenuh bau masih kah? Tivi. Mila nunggu. Dolly baru lulus sampai mesu. Sajil.谁想？哎呦，干些你瓜，过年在家里我都老太婆你嘛。谁没去吧？谁？那去嘛？明天六娃了，下午俺们单表弟，单家铺来比。票。这个没下午呗，单家铺来票了。谁？ 他说：“叫我们录了哇。”嗯，老罗子，你录，这班能办了，对呢，俺们内来哦。切，叫我们录了，我呢，现在你不录，谁在家嘛嘞？俺们说对了你，俺们是苦了些呢。我说对嘛，录不清，反正俺老话说的嘛，录了哦。小罗，谁一把表嘞？ 小我带那多少万那把了呗？没有俺都上那个他了，你还知道多少万？好些，这里看没有，谁给我送的？啥？没了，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 没
เมียนูหลูโซ่ริพันตัวล่ะญาเป็นเนาะโอเคญาก็บาเสียเมียนูออเดนกูเลิกอยู่จ้าไล่ดิโอเคจ้าไว้เสียจนเราไปอยู่ตัวจีรอตําจ้าเราบ่เสียเมียนูหลูโซ่ริพันตัวล่ะอันนี้ยังโลชื่อมั้ยลูกกูเลิกอยู่แท้เลยจนเราแท้เนาะ 你要买药，没家来住啊？怎么还不得买药了？奥特加蛋没家来呢，不是啊？是啊，你屋里啊，没，从没跑，没必要，哪怕买了没有事啊？老老在咯，俺老婆有啥也让我过的呀？对喽，咱那边没得有事啊？你讲你啊，都罗盼嘛，苏罗，明明罗盼好多比。 กาบาลูกเด็ดต่อเสียดูยูมาเลยฉันไม่มาฉันสิไล่บีแล้วไม่ติดเสียฉันไม่มาสิเดินเนี่ยบีเทมาเลยเสียกูยิ่งจะบอกกูว่าเสียกูเลี้ยบอยู่ข้างด้านจักรฉันเอากูจีนสาบานเลยเนี่ยที่เกาหลีอู้ฉันเอารู้เยอะแต่พ่อยมีอะไรสุขพันมีอ่ะจูดาบีว่า ไม่ใช่ทั้งหมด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 ไม
ฟุ้นลูกบ้านนั่นเชี่ยจะมาโดนมาจะมาเอาเธอไปมาเพี้ยสิบ้านนั่นเราจะมาโดนมาจะมาเนี่ยภาษากูไปจ้ามารู้ว่านี่กูเปล่าบ้างเลยเปล่าบ้างนี่เอาเชี่ยวใจเลยสิโรมารู้บ้างเนี่ยเพี้ยสิละเจ้าดูอันนั้นไปเชี่ยมีเนี่ยกว่างาหิดันนี่กว่างางานส่วนอะไรมีกว่าฮะพ่อจีไม่เอาหิดันนี่เลยส่วนกว่าส่วนไม่รู้บ้านนั่นเชี่ยจะมาโดนมาเลยฮะเฮียเร็ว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 ไปยาพุ่งเลยกว่าไม่ไกลเลยกว่า เฮ้ยเดี๋ยวผมเสียใจปุ๊บเอาสุดเลยมีเพื่อนใกล้กว่าใส่ไม่ใช่ว่าใส่ไอ้กำมาตับเลยตู้เล้าอยู่จะแพ้เราไหมตู้ที่เอาแพ้นี่แหละงาเปล่าตัวเบาเด่นเนาะใส่กำมาลูกมาช่วยมาจะลองเลี้ยบลูกสาวเรามาใส่ ไม่รู้อะไรกว่าดูเดี่ยวลงตะไคร้นี่ล่ะมาแตกหัวเจ็ดเดี๋ยวเราเกลือยาเฮ้ยปีหลังเนี่ยขาได้เชื่อมเลยโอเคป่ะใช่โอเคป่ะเฮ้ยป้าเบี้ยวเลยโอ้ป้าจีโอ้กูเชื่ออะไรสักหนึ่งเจ็ดเดี๋ยวลูกสาวเราจะ ว่าอุ้ยอะเกณฑ์ที่จะเงี้ยมึงกูไปจะเงี้ยอุ้ยกูจะมาเอาเต็มที่ขวาวนะจะมาทำมาบ่นจะมาทำบ่นเลยรู้ตัวเลยไหลไปน้องเชนเลยหรอวะเชนจะมาทำมาจะมาเต็มขวาวนะโอเคโอเค จะเอาเสียมาชีเลยสุนยองตัวเดียวก็ลองเสียมดีกว่าเดี๋ยวนี้มาตอนนี้เนี่ยจะไม่เอาไปเสียชอบตรงเนี้ยมั้งเนาะเสียนว่าคุณเชียร์สาบบ้ามาอย่างยอดสามชีหรอตอนนี้คุณสาเรียดีอะผู้วิชูด้วย เลี้ยงอยู่เองพ่อก็ห่วงตัวเลี้ยงอะแต่ละจีบีเลยไม่แม่นัวช่อเลยไม่เลี้ยงเอง
ော်လေးအသီးဆိုတာရှုံနေချိုးလေလေယူကဒေါ်လေးဆက်ချမ်းသာဒီဆက်ကအမျိုးမျိုးပြောတတ်တယ်နော်အဖက်ကပြောတာရှင်ဘက်ထက်ပြောတာဟုတ်လားလေယူနားထောင်ကြည့်ပြီဟုတ်ရှင်းခုံတဲ့ကြားနေရတယ်အဲ့တူတူပဲແລ້ວບໍ່ດຶງໂຕແປງຫໍລູຍົກມາແນວກໍທ້ອຈိတ်ປີໂຕຈັ່ງມັນແນ່ກູລູຍົກມີທ້ອປີລະທີ່ຈັ່ງມາຊິທໍລີຍາແມ່ແມ່ນໂນແມ່ນແນ່ອ້າຍແມ່ລີແມ່ແມ່ນໂນສິ່ງບໍ່ກ້ອງມາວ່າຫາແມ່ເດີມຽນກູມືບໍ່ແມ່ນເຊຈິມາອູແມ່ຍົກແດ່ຍောက်ລະທີ່ຕື່ລະເດຕັ້ງຫນາຍရှင်းမျက်လုံးတွေပြင်းပြင်းသွားပြီ။ဘာမျက်လုံးတွေကငါကိုကလေးကဘာမှမအောင်ပြက်တာ။ဘုရားမျက်စိမမြင်ဘူးဆိုတာရော။အကန်းကြောင်ဆောင်တာ။အခုဖြစ်ဖြစ်နေတဲ့အဖြစ်အပျက်တွေကရှင်းလို့နေောက်ရှင်းလို့နေောက်တမီခွေးဆင်လာတာဗောလား။ဆိုอ่ะမင်းမျက်နှာကသဘောပေါက်လွဲသားပဲဒါဆိုဘူးလေးတေးတာဟောလေးလေးကိုကိုတက်သေးချောင်းခေါင်းထဲကပေါင်းပြီးဖျားပေးလိုက်တာကျမဟိုလူရောက်มาနေရောက်ပြက်စီးတာဟောအဲ့ဒါလေငါတို့စီစဉ်နေတဲ့အစိပ်ပိုင်းတစ်ခုလိမ့်နေဆိုပြမယ်လားရုပ်တိရှိအောင်တော့လုပ်ပြရတော့အလုတ်သဘောရနေဦးခုလူရုံမှာလက်ထဲထိုးကျွေးလိုက်ရစိတ်မကောင်းပါရှင်လို့မရကိုလေရှင်တို့မရှင်နိုင်ဘူးမင်းများတို့တိတ်လည်းမအောင်နဲ့ရောအောင်လုံးလုံးတွေသွားအောင်မယ်ရှင်တို့မရောက်ကလေးအရှင်ရုပ်မာတဲ့အရောက်တပါးနှစ်ယောက်ရှုံးမာတဲ့သူကနမေလာဆိုတာနေသားချောင天来大面来三大庄没有地方要你了林路人这家一马进来切饼明天要那样差你这条路阿老兄们都把你这条路到了那里面了阿彪啊ခုချိန်ကမလျှော့သေးဘူးဟမ်ဟမ်အရှိမရေရောက်နေပါလားဒီမှာဒီကောင်မဟုတ်နောက်ပြီးခါတော့ပြန်ထားရှင်းလားไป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 ไเ
你弄我们多来着？谢谢你了，你这卡子内容老玩家嘛不？哦，下楼吧啦？我这才去的。明天路边要不啦？要不要？我这路边，今天我没有边是谁给嘛？三个弟弟又打死了，哎，路啊，第二个个也没路标了。路上我明天路那路边没路米啊。 估计到了，第二天嘛，拉下多少人走路，然后拉去大王爷面前了。谢爷，别庙的路啊，先要门出来，先要话的，先路张家马坡。对呀，现在我来明明路标在讲，这看嘛，咱也困难路，大王爷拦不下来嘛，谁都没希望的嘛。真希望谢爷，下周啊，当个俺家老乡，下班了。对呀，没有那些别的渠道的，哪那嘛？ 我们那三帮团，我也没有打给他。呀，别着急，爷爷你要来嘛，为什么俺都来想你呀？想我吧，你干嘛俺都没给上，下午带他那边过。他说的话，俺干嘛不要信了嘛？呀，看来你，俺一个人的给上，俺……别着急，你等他醒了呢。 你起码也是写的时候没看见这张红的过，对呀，俺的给啥？你不知道，俺的也给啥？是，你看，好一个老谢谢，爷爷的就上进的嘛。你也来过啊？提前嘛，新路给奶奶，怎么还没写的？你话都得病嘛？你看你我都那啥，小表妹呢？ 你怎么？你俺阿鲁不留给？嗯，怎么？新罗尼阿哥也是干嘛？阿姆困难了，我碰上比罗，阿姆被比罗，怎么接被完没？宝姐，今朝咱们收吧。阿鲁等下困难了，阿姆不，你别被比没收呢。我，明天俺来一起的留下比。Come。 看哪里？没俺些嘛，俺也有碰上的。没俺罗就跨两米少。今年嘛得没得啥子手别的多。叫。Hello，没事吧？是干么子的？干么子来的？ Hello， 谢，怎么明年了吧？哈，明年了，不要你了。怎么老有人呀？把媳妇的谢，也是这把呗。我谢，怎么谢是嘛？我困难的给啥哦？我被逼着接进了吧。哈，明年了，我老皮大的，还皮了呢。大白老师啊，接住皮皮谢，我被逼吧喏。Hello， Hello， Hello。 明明了，拍开来，手机都一样嘞，怎么破的？明明了，我碰上多了，怎么老用我的AC牌的，碰表不巧嘛？ 这包包皮，这包包皮。哦，新罗写的这么，也是看我，俺没背皮皮呢。新罗嘞。
ေးစေးသွားပါတော့ကျမကိုအမေမကြည့်ပါတော့နေရှင်တော့ကျမနေရငါတို့အချင်းနဲ့မှတ်ငါတို့ထွက်သွားပြီငါတို့ကနောက်ကွယ်မှာရောက်ဖို့စိတ်ဖန်ခိုင်းလို့လို့ကျမရဲ့အဓိကရန်သူကရှင်တို့နှစ်ယောက်မဟုတ်ပါကျမရဲ့အဓိကရန်သူကဟိုအဖွားကြီးနဲ့ကျမရဲ့ယောက်ျားလေးပြီကျမကိုအန်ဒီရဲ့ပေးဖို့အတွက်သူတို့နှစ်ယောက်ကရှင်တို့နှစ်ယောက်ကိုငွေပေးပြီးခိုင်းတာမလားဟုတ်တယ်ရှင်တို့နှစ်ယောက်ကိုသူတို့ကငွေဘယ်လောက်ပေးလဲ330ဟုတ်တယ်ငါတို့ကပတ်စံရမယ်ဆိုရင်ဘာမဆိုအလုပ်ကိုအကုန်လုပ်ကျမရှင်တို့နှစ်ယောက်ကို300ပေးမယ်ကျမခိုင်းတော့ရှင်တို့နှစ်ယောက်လုံးမလားဟဲ့ပေါကြီး300ဆိုတော့ဘယ်မနေဘူးတော့နည်းနည်းငါနဲ့ဘွားကြောင်းလို့သွားတယ်ငါတို့စိတ်ဝင်စားတယ်ဘွာဒီတော့မင်းကအဲ့ဒီ300တကယ်ပေးမလားကျမမိဘထားခဲ့တဲ့အမွေနှစ်တရာအများကြီးကျမတို့က300ဆိုတဲ့ငွေဟာပါပါလေကျမရှင်တို့နဲ့တကယ်ပေးမလားဒါဆိုရင်ငါတို့ကဘာလုပ်ပေးရမှာလဲအဖွားကြီးနဲ့ကျမယောက်ျားလေးပြီကျမကြည်နဲ့လောက်တဲ့အထိခလေစားပြန်ချေပေးရအဲ့အတွက်စိတ်ချအဲ့ဒီလိုအလုံမျိုးပါလေထမင်းစားရည်တော့ငါတို့တို့ကပါပါလေあ、けや。けや。ဒါလို့ဘာလို့လဲ။ငါကလူငွေပေးပြီးခိုင်းထားတာ။ဘာလို့ပြန်နှိမ့်ဆက်လဲ။ဟုတ်တယ်လေ။ခင်ဗျားတို့ကျိုးတို့ငွေပေးပြီးခိုင်းထားတယ်။ခင်ဗျားတို့ကျိုးတို့ပြန်နှိမ့်ဆက်တယ်။ခင်ဗျားတို့တော်တော်သစ္စာမရှိတဲ့။ငွေတို့လည်းယူတယ်လူလည်းနှိမ့်ဆက်တယ်။ပိတ်ထား။မင်းအဲ့ဒီအပေါ့ကျိုးမင်းပိတ်ထားလား။မင်းတို့ပေးတဲ့ပတ်စံ330ဘာလို့မမှတ်မင်းတို့ထပ်ပေးမယ်ငါတို့မရှိဘူးလို့ဘာဖြစ်လဲကြာဖွားကြီးခမားပေးတဲ့330ထက်300ပေးမယ်သူကျုပ်တို့မှာရှိနေ300ဟုတ်လားခမားတို့300ဘယ်သူကပေးမှာရှိတာသက်ရှိတာမင်းသိသိကြလားကြည့်လိုက်နေနဲ့တော့မင်းနဲ့တော့ဘာသာလဲသူတို့တွေကကျမရဲ့လူတွေဖြစ်သွားတယ်ဟင်တို့တွေတော်တော်သစ္စာမဲ့တဲ့လူတွေပဲဒီမှာဖွားကြီးကျုပ်တို့ကိုပတ်စံပို့ပေးမဲ့သူရှိရင်ကျုပ်တို့ကလုံးအောင်မင်းမင်းတို့ဒီကောက်ကိုမျက်လုံးတကယ်ကောင်းအောင်မလုပ်ပလိုက်တကယ်ကောင်းအောင်ပေါ့ပလိုက်မင်းမင်းတို့ကအရန်လေခင်ဗျားတို့သိန်းလျာတကယ်ပေးမယ်လို့ခင်ဗျားတို့ထင်လို့ဟဲ့ဟာမင်းမျက်နှိုးဆိုတဲ့ကောင်မငါတို့သိန်းပြန်မပေးခဲ့နေလို့ရှေ့မှာတခါတည်းတတ်ပလိုက်ဒီမှာ तू อ่ะသိန်းတရာပေးမယ်ဆိုရင်ငါသိန်း150ပေးအဲ့ကောင်မကငါအရှိမခါတတ်ပလိုက်လို့လေ
ဘောကြီးတင်တရ50ဆိုတော့အာမနေဘူးလို့ဒီမှာလုပ်လေဘယ်လိုရလဲကွာဝေဖို့ရတဲ့အတွက်ကိုပူစားပေးရမယ်เสียจม้าเมียนูจม้าบัวเอาเพชรซี้แกเนี่ยอยู่มาเสียอู้จะจริงอ่ะหอกะเสียจม้ารู้ว่าอะคูดอซาลีเนี่ยฉันแน่มาบาหอกะကောင်းမေသူ့မိစ္ဆာစာရကံကျူးလို့နဲ့ရှင်လို့နဲ့ရလို့ရှင်လို့လုပ်ခဲ့တဲ့အဖြစ်ကြီးရှင်လို့ပြန်ပေးစားပြီ